ປະຊາຊົນທຸກຄົນຄວນຕື່ນຮູ້ໄດ້ແລ້ວວ່າ ນັກການເມືອງໄມ່ໃຊ່ຜູ້ອາສາມາຮັບໃຊ້ພີ່ນ້ອງປະຊາຊົນ. ນັກການເມືອງທຸກຄົນທີ່ມີຢູ່ຕອນນີ້ ໄມ່ວ່າຈະເປັນແມ້ແຕ່ຂ້າລາຊະການກໍເໝືອນກັນ ທຸກລະດັບຂ້າລາຊະການ ພວກເຂົາໄມ່ໄດ້ອາສາມາຮັບໃຊ້ພີ່ນ້ອງປະຊາຊົນ. ພວກເຂົາເລືອກທຳອາຊີບ ເໝືອນເຮົາເລືອກທຳນາທຳສວນນີ້ແຫຼະ ແຕ່ຄົນພວກນັ້ນເລືອກທີ່ຈະທຳອາຊີບນັກການເມືອງ. ອາຊີບນັກການເມືອງທຳເງິນໄດ້ມາກກວ່າ ທັງເງິນເດືອນ ທັງສະຫວັດດີການ ທັງຊ່ອງທາງທີ່ຈະທຸດຈະລິດ ຊ່ອງທາງທີ່ຈະໂກຍລາຍໄດ້ເຂົ້າໃສ່ຕົວເອງ ຊ່ອງທາງໃນການສ້າງທຸລະກິດຂອງຄອບຄົວ. ພວກນັກການເມືອງກັບຂ້າລາຊະການທຸກວັນນີ້ນະ ຄືປະລາຊິດ. ປະຊາຊົນທີ່ຍັງຄົງບ້າກັບປະຊາທິປະໄຕຢູ່ຕອນນີ້ກໍຄືພວກໂງ່ ພວກ